ཇུ་ལེ། ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་བཞུགས་པའི་སྐྱབས་གནས་དམ་པ་རིན་པོ་ཆེ་ལྷན་རྒྱས། ཏེ་ནེ་གསུང་ཆོས་སལ་ལ་མཛད་མཁན་ནི་ཏེ་ནེ་རིན་པོ་ཆེ་དང་ཏེ་ནེ་མཁས་དབང་དགེ་བཤེས་མཁན་པོ་ལྷན་རྒྱས་དང་ཏེ་ནེ་ཚོགས་གཙོ་བཀྲ་ཤིས་དབང་རྒྱལ་གཙོས་པའི་ཚོགས་མི་ཡོངས་ལ་འཚམས་འདྲི་དང་བཀྲ་ཤིས་བདེ་ལེགས་ཞུས་ཏེ། ད་མདང་ང་ཏང་ཏེ་ནེ་སྒྲོལ་མའི་ཏེ་ནེ་ཆེ་བ་དང་རྒྱུད་ཀྱི་འབྱུང་ཁུངས་ཞུ་ཅིག་ནང་ཏེ་ནེ་ང་ཏང་ད་ཨི་ཀ་ཙ་པིག་ཞིག་གི་ཞུན། མདང་ནེ་ཕར་ལ་ཨིན་ད་ཞུན། ཏེ་ནེ་དེ་རིང་ཏེ་ནེ་མདང་ང་ཏང་ཏེ་ནེ་ད་དེ་རིང་ང་ཏང་ཏེ་ནེ་ད་རྗེ་བཙུན་སྒྲོལ་མའི་ཏེ་ནེ་དགེ་བ་གཞུང་གི་དོན་ལ་ཏེ་ནེ་ད་བདེན་པའི་ད་གཞུང་ཁོ་རང་དངོས་པོ་ནོག་ཧ་ལ་ལེ། འོ་ད་ཏེ་བོ་ཏེ་ནེ་ཅི་ཡོད་ཀྱག་ཞུ་ན་ལུས་མདོར་བསྟན་པ་དང་ཏེ་ནེ་ཡན་ལག་རྒྱས་པར་བཤད་པ་ཕན་ཡོན་བརྗོད་པ་ཞུས་ཏེ་ད་གསུམ་ཡོད་དེ་ནོག་ཧ་ལ་ལེ། ད་ལུས་མདོར་བསྟན་པ་ཞུ་ན་ད་རྗེ་བཙུན་སྒྲོལ་མ་ཁོང་རང་ཏེ་ནེ་ང་ཏང་བསྟོད་པ། ད་སྒྲོལ་མ་21གི་ཏེ་ནེ་བདེན་པའི་ད་ལུས་ཞུ་ན་ཆ་ཚང་ཞིག་ཡོད་ཀྱག་པ་ལེ། འོ་ཏེ་ཆ་ཚང་པོ་ཏེ་ནེ་ང་ཏང་ད་མདོར་བསྡུས་ཏེ་བསྟན་ཅེས་དང་ཏེ་ནེ་ཏེ་བོ་ཡན་ལག་མང་པོ་ཞིག་ཡང་ཡོད་ཀྱག། ད་ང་ཏང་ཏེ་བོ་ནི་ཡང་རྒྱས་པ་བཅོས་ཏེ་གོ་མ་ལུས་ཙོགས་པོ་ཙ་པིག་མདོར་བསྡུས་ཤིག་བསྟན་ན་མཛད་དེ་ཏེ་ནེ་གཉིས་པ་བོའི་ཀ་ཏེ་ནེ་ཡན་ལག་ཚང་མ་རྒྱས་པར་བཅོས་ཏེ་བཤད་ད་མཛད་ཅེས་ད་རེ་རེ་བཅོས་ཏེ་ཧ་ལ། འོ་ད་ཏེ་ནེ་ཡང་ཏེ་ནེ་གསུམ་པ་བོའི་ཀ་ཏེ་ནེ་ཕན་ཡོན་ཧ་ལ། ད་རྗེ་བཙུན་འཕགས་མ་སྒྲོལ་མའི་བསྟོད་པ་ཏེ་ནེ་ང་ཏང་ད་བདེན་པའི་དག་ས་ང་ཏང་ད་ས་ག་མཛད་ན་ཧ་ལ་ལེ། འོ་ད་བདེན་པའི་ཏེ་ནེ་ཏེ་བོ་ཏེ་ནེ་ཕན་ཡོན་ཅི་ཡོད་ཀ་ནོག། འོ་ད་ཏེ་སྐོར་པོ་ཏེ་ནེ་གསུམ། ཏེ་ནེ་ང་ཏང་ལུས་མདོར་བསྟན་པ་གཅིག། ཏེ་ནེ་ཡན་ལག་རྒྱས་པར་བཤད་པ་དང་གཉིས། ཏེ་ནེ་ཕན་ཡོན་དང་གསུམ། ད་ཏེ་ཞུ་ཅེས་སི་དོན་དག་པོ་ཏེ་ནེ་ང་ཏང་དག་ས་ཅི་ནོག་ཟེར་ན་དང་པོ་བོ་ཏེ་ནེ་ང་ཏང་ཅི་ནོག་ལུས་མདོར་བསྟན་པ་ཞུ་མཁན་པོ་ཨིན་ཀྱག་ལ། ད་ཏེ་ལུས་མདོར་བསྟན་པ་ཞུ་མཁན་པོ་ན་ཅི་ཡོད་ཀྱག་ཟེར་ན་འོ་ད་ཨོཾ་རྗེ་བཙུན་མ་འཕགས་མ་སྒྲོལ་མ་ལ་ཕྱག་འཚལ་ལོ་ཞུ་མཁན་ཡོད་དེ་ནོག་ཧ་ལ་ལེ། ད་ཨོཾ་བོ་དོན་དག་ཅི་ཨིན། རྗེ་བཙུན་མ་ཞུ་ན་ཅི་ཞུ། འཕགས་མ་ཞུ་ན་ཅི་ཞུ། སྒྲོལ་མ་ཞུ་ན་ཅི་ཞུ། ལ་སྒྲོལ་མ་ལ་ཅི་ནོག་ཏེ་ཕྱག་འཚལ་ལོ་ཞུ་མཁན་པོ་ད་མ་ནེ་ཉན་ན་ཏེ་ནེ་མ་ནེ་ད་ང་ཏང་རེ་རེ་བཅོས་ཏེ་ཞུ་ཅེས་སི་ཏེ་ནེ་བརྩོན་འགྲུས་ཨིན། ད་ཨིན་ནའང་མ་དཀགས་པོ་ཞིག་ཨིན་དུ་འདུག། ད་ཏེ་ནེ་ཡང་ཕྱག་དཔེ་གཞུང་ནང་བཞིན་ཞིག་ང་ཏང་ཞུ་ཅེས་སི་བརྩོན་འགྲུས་ཅོ་ཨིན་ཧ་ལ་ལེ། ཨིན་ན་ཡང་ཨིན་ན་ད་ཡང་ང་ཏང་མ་མང་པོ་ཞིག་གི་ཅིག་ག་མ་ཆ་ཏེ་ནེ་དག་ས་ང་ཏང་ཨོཾ་ཞུ་མཁན་པོ་ད་ཨོཾ་ཞུ་མཁན་པོ་ཏེ་ནེ་ང་ཏང་དབུའི་ཀ་ཡོད་དེ་ནོག། མགོའི་ཀ་ཡོད་དེ་ནོག་པ། ད་ལེ་ང་ཏང་ཚང་མའི་སང་འགོ་འཛུགས་པའི་ཀ་ཨོཾ་ཡོད་དེ་ནོག་པ། འོ་ད་ཨོཾ་ཞུ་མཁན་པོ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་དག་ས་ང་ཏང་ལོ་ལྟོས་ཞུ་ནོག་ཧ་ལ། ད་ང་ཏང་སློབ་དཔོན་དང་པཎྜི་ཏ་ཞུས་ཏེ་ད་ཏེ་སློབ་དཔོན་ཞུས་ཏེ་ཏེ་ནེ་ད་སློབ་དཔོན་ཏེ་ནེ་ང་ཏང་རྒྱ་གར་གྱི་སློབ་དཔོན་དང་ད་བོད་ཀྱི་སློབ་དཔོན་མ་མང་པོ་ཞིག་ཡོད་ཀྱག། ད་ཁོང་གིས་ཏེ་ནེ་གསུང་ཏེ་ནེ་ང་ཏང་བསྒྱུར་ར་མཛད་མཁན་ནང་བཞིན་ད་ཁོང་ནེ་ཏེ་ནེ་ཕྱག་བཞེས་ཏེ་ནོག། ད་ཁོང་ནེ་ཏེ་ནེ་གསུང་ཚུལ་ནང་བཞིན་ཏེ་ཟུག་ཅོ་ན་ད་ང་ཏང་ཞུ་ན་ཏེ་ནེ་ང་ཏང་རྗེ་བཙུན་སྒྲོལ་མ་ཏེ་ནེ་ལས་སྣ་ཚོགས་པ་འབྱུང་བའི་རྒྱུད་ནས་བསྟོད་པ་ཞུ་མཁན་ཅིག་ཡོད་དེ་ནོག་ཧ་ལ། ཏེ་ནེ་སྒྲོལ་མ་ལས་སྣ་ཚོགས་པ་འབྱུང་བའི་རྒྱུད་ན་ཏེ་ནེ་བསྟོད་པའི་རྒྱུད་ཞུ་མཁན་ཅིག་ཡོད་ཀྱག། ད་ཏེ་བོ་ང་ཏང་ལེགས་སྦྱར་རི་སྐད་དུ་གོ་མ་གོ་མ་ལེགས་སྦྱར་རི་སྐད་དག་ས་ང་ཏང་སཾསྐྲྀཏ་རི་སྐད་དེ་ནང་ཏེ་ནེ་ང་ཏང་ཡོད་ཀྱག། ཕྱིས་སུ་ཏེ་ནེ་ང་ཏང་དག་ས་བོད་ཀྱི་ཏེ་ནེ་པཎ་གྲུབ་རྣམས་ཀྱིས་ཏེ་ནེ་ལོ་ཙཱ་བ་རྣམས་ཀྱིས་ཏེ་ནེ་ད་ཨི་ང་ལ་ང་ཏང་སློབ་དཔོན་ཚང་མའི་མཚན་ཞུ་ཚར་ཏེ་ཡང་མང་པོ་ལབ་མི་དགོས་ཤེས་ཅོས། ཁོང་ཏེ་ནེ་ང་ཏང་དག་ས་བོད་སྐད་དེ་ནང་བསྒྱུར་ར་མཛད་ཀྱག། ཡ་གི་བྷོ་ཊི་སྐད་དེ་ནང་བསྒྱུར་ར་མཛད་ཀྱག། འོ་ད་ཏེ་བོ་དང་ཏེ་ནེ་ང་ཏང་མཐུན་མཁན་ཅིག་དང་། འོ་ད་ཏེ་ནེ་དག་ས་ང་ཏང་འཕགས་ཡུལ་གྱི་པཎ་གྲུབ་པའི་ཏེ་ནེ་སྒྲོལ་མའི་ཏེ་ནེ་སྒྲུབ་ཐབས་དང་བསྟོད་པ་སོགས་ཏེ་ནེ་མང་པོ་ཞིག་ཡོད་ཀྱག་ཧ་ལ། ད་ཏེ་བོའི་ཀ་ཏེ་ནེ་དབུའི་ཀ་ཏེ་ནེ་ཡོངས་གྲགས་ལ་ཏེ་ནེ་ཨོཾ་ཡོད་པ་ཨོཾ་ཡོད་མཁན་ཅིག་དང་ཡང་ཁ་ཅིག་ཡང་ནེ་ཏེ་ནེ་ང་ཏང་ཨོཾ་མེད་མཁན་ཅིག་ཞུ་ནོག། ད་བསྟོད་པ་གུན་ནི་ཀ་ཧ་ལ། དཔེར་ན་ང་ཏང་དག་ས་འཕགས་མ་སྒྲོལ་མ་ཀུ་རུ་ཀུ་ལི་ཞུ་མཁན་ཅིག་ཡོད་ཀྱག་པ། འོ་ཏེ་ཀུ་རུ་ཀུ་ལི་ཞུ་མཁན་པོ་ད་འཕགས་མ་སྒྲོལ་མའི་ཅི་ག་ཅིག་ཨིན་ནོག་ལེ། ཡང་བསྟོད་པ་ཅིག་ཀུ་རུ་ཀུ་ལི་ཞུ་མཁན་པོའི་ཏེ་ནེ་མཇུག་ང་ཏང་ཏེ་ནེ་འོ་ཏེ་མཇུག་ཏུ་ཏེ་ནེ་ཕྱག་འཚལ་སྒྲོལ་མ་21གི་བསྟོད་པའི་མགོའི་ཀ་ཨོཾ་ཏེ་ནེ་མི་འདུག་མོལ་ལ་ནོག་ཧ་ལ་ལེ། ད་ཡང་ཁ་ཅིག་ཏེ་ནེ་དག་ས་པཎ་ཆེན་གཉིས་པ་གི་གསུང་ཞུ་ནོག། པཎ་ཆེན་ཉི་མ་སྦས་པའི་ཀ་བོ་ང་ཏང་སུ་རི་ཡ་གུཔྟའི་ཏེ་ནེ་གསུང་ནང་བཞིན་ཏེ་ནེ་སྒྲོལ་མའི་ཏེ་ནེ་བསྟོད་པ་ 41 གི་སྒྲུབ་ཐབས་སོགས་སུའང་ཏེ་སྣང་ཏེ་ས་ལ་མི་རུག་མོལ་ཏེ་འདུག། ཏེ་ཀ་མི་འདུག་མོལ་ཏེ་འདུག་ཧ་ལ་ལེ། ད་ཅི་ནང་མེད་ནང་ཡོངས་གྲགས་སུ་ཏེ་ནེ་དག་ས་ང་ཏང་ལྷ་མོ་ཀུ་རུ་ཀུ་ལེའི་ཏེ་ནེ་བསྟོད་པ་ཏེ་ནེ་རྗེ་བཙུན་སྒྲོལ་མའི་ཏེ་ནེ་སྒྲོལ་མ་ 21 གི་བསྟོད་པ་དང་ཏེ་ནེ་ང་ཏང་པཎ་ཆེན་གཉིས་པ་སི་ཏེ་ནེ་བསྟོད་པ་གུན་ནི་ཀ་ཏེ་ནེ་སྒྲོལ་མ་ 21 གི་གོ་བ་ཏེ་ནེ་ཨོཾ་མེད་ཁན་ཅིག་འདུག་མོལ་འདུག། ད་ཀ་ཟུག་ཞིག་ཨིན་ན་ཡང་ད་ཅི་ནང་མེད་ན་ཡོངས་གྲགས་སུ་ཏེ་ནེ་ཨོཾ་ཡོད་ཁན་བོ་མང་ཆེ་བ་ཏེ་ནེ་ད་དག་ས་ང་ཏང་མཛད་ད་ནོག་མོལ་ཏེ་ནོག། ད་ཨོཾ་ཡོད་ཀ་དབུས་ཀ་ཨོཾ་ཡོད་ཁན་བོ་ད་ཏེ་ཅི་ཕི་ཡ་ཟེར་ན་ཏེ་ནེ་ང་ཏང་ལྟོས་སོང་རྩ་བའི་སྔགས་ཀྱི་བསྟོད་པ་འདི་དང་ཟེར་ཏེ་ཧ་ལ་ལེ། འོ་ད་རྩ་བའི་སྔགས་ཀྱི་བསྟོད་པ་འདི་དང་ཞེས་ཏེ་གསུང་ཁན་བོའི་ཀ་ཏེ་ནེ་རྩ་སྔགས་ཞུས་ཏེ་ཏེ་ནེ་རྩ་སྔགས་པོ་ཅི་ཨིན་ཀྱག་ཟེར་ན་དག་ས་ང་ཏང་ཡི་གེ་ 10 པ་མེད་ད་ལེ། ཡི་གེ་ ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཞུ་ཡ་ཅེ་ན་ཨོཾ་ཡོད་དེ་ནོག་པ། འོ་ད་ཏེ་བོའི་བཞག་སྟེ་ཏེ་ནེ་ང་ཏང་ད་མང་ཆེ་ཏེ་ནེ་ང་ཏང་ཏེ་བོའི་བཞག་སྟེ་ཏེ་ནེ་ཨོཾ་ཡིག་ཟེར་ན་ཨོཾ་མི་ཡི་གེ་ཡོད་པ་ན་ཏེ་ནེ་ཏེ་ཚང་མ་ང་ཏང་ཡོད་དགོས་ས་ནོག་མོལ་ཁན་ཅིག་ད་ཏེ་ཟུག་ག་གསུང་ཚུལ་ཅིག་ཡོད་ཀྱག། ད་ཅི་ནང་མེད་ན་ད་ཨོཾ་ཡོད་མེད་ལ་ང་ཏང་ད་ཙ་པིག་ཞིག་ཡང་ཐུགས་ལ་མཁྱེན་ཅེས་སི་ཕི་ཡ་ཡོད་མེད་ཁོང་རང་བཞེད་པ་མང་པོ་ཞིག་ད་པཎྜི་ཏ་གུན་ནི་བཞེད་པ་མང་པོ་ཞིག་ཡོད་ཀྱག། ད་ཏེ་ཀ་ཡོད་མེད་ཞུ་ཁན་བོ་ང་ཏང་ཏེ་བོ་ཐུགས་འཁྲུག་དགོས་ཤེས་མེད་ཀྱག། ཏེ་ན་ང་ཏང་སྐྱོད་དགོས་ཤེས་མེད་ཀྱག། ད་ཅི་ནང་མེད་ནང་ད་ང་ཏང་འགོ་འཛུགས་པོ་ཙོགས་པོ་ཏེ་ནེ་ཨོཾ་མི་ཀ་ནེ་ཨོཾ་རྗེ་བཙུན་མ་འཕགས་མ་སྒྲོལ་མ་ལ་ཕྱག་འཚལ་ལོ་མོལ་ལ་ཅེ་ན་འོ་ད་ཨོཾ་མི་མཚོན་དོན་པོ་ང་ཏང་ཞུ་ཨིན། ད་ཙ་པིག་ཨོཾ་ཞུ་ཁན་བོ་ཅི་ཨིན་ཀྱག་ཞུ་ན་འོ་ད་ཨོཾ་ཞུ་ཁན་ནི་ཏེ་ནེ་དོན་དག་ངོ་མ་ཁོ་རང་ཨོཾ་བོ་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་སྔགས་ཨིན་ནོག་ཧ་ལ་ལེ། ད་ཏེ་ནེ་ང་ཏང་སྔགས་སི་ནང་ནེ་ཏེ་ནེ་མན་ཏྲ་ཞུ་ཁན་ནི་དོན་དག་ནོག་ལེ། མན་ཏྲ། འོ་ད་ང་ཏང་སྔགས་ལ་ཏེ་ནེ་མན་ཏྲ་ཞུ་ནོག། ད་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཞུ་ཅིག་ན་འི་ཚང་མ་ཏེ་ནེ་སྔགས་ཨིན་ནོག། འི་ཚང་མ་མན་ཏྲ་ཨིན་ནོག་ཧ་ལ་ལེ། འོ་ད་ཡི་གེ་ 10 པའི་སྔགས་ཨིན་ནོག་ཧ་ལ་ལེ། ཨིན་པ་སང་ད་འོ་ཏེ་ཨོཾ་བོ་ཏེ་ནེ་ང་ཏང་སྔགས་ཨིན་ནོག་ལེ། ད་མདོ་དང་སྔགས་ཞུས་ཏེ་ཏེ་ཟུག་ཡོད་ཀྱག། ད་སྔགས་སི་ནང་ནེ་ཏེ་ནེ་ང་ཏང་སྔགས་ལ་ཅི་ཞུ་ཨིན་ཀྱག་ཟེར་ན་སྔགས་པ་ཏེ་ནེ་ང་ཏང་མན་ཏྲ་ཞུ་ནོག་ལེ། མན་ཏྲ། ད་མན་ཏྲ་ཞུ་ཅེས་སི་དོན་དག་པོ་ནི་མན་ནང་ཏྲ་ཞུ་ཁན་བོ་ང་ཏང་ཧ་གོ་དགོས་སེ་ཀྱག། མན་ཏྲ། ད་འི་ཟུག་ག་ཡང་གསུང་ཚུལ་ཅིག་ཨིན་ན་མན་ཞུ་ཅེས་ང་ཏང་ཡིད་ལ་ཞུ་ནོག། ཡིད་ཧ་ལ། མན་གྱི་ཤཱནྟི་ད་ཏེ་ན་ཙོགས་ཨིན་ནོག་ཧ་ལ་ལེ། ཏྲ་ཟེར་ན་ཏེ་ནེ་ང་ཏང་ཅི་ཞུ་ཅེས་ན་སྐྱོབ་པ་ཞུ་ནོག་ལེ། སྐྱོབ། ཡིད་སྐྱོབ་ཟེར་ནོག་ལེ། ཡིད་ཟེར་ན་ཅི་ཟེར་ནོག། ཡིད་ཟེར་ན་ང་ཏང་སེམས་ལ་ཟེར་ཏེ་ནོག། ཁ་ཤོ་ན་ང་ཏང་སེམས་ཡིད་ཧ་ལ། ལུས་ངག་ཡིད་ཟེར་ཏེ་ཡིད་སེམས། ཡིད་པོ་ང་ཏང་སྐྱོབ་ཟེར་ཅེས་དོན་དག་པོ་ཅི་ཟེར་ན་སྐྱོབ་ཟེར་ན་སྐྱོབ་ཅེས་ས་ལ། ཀ་བོ་ང་ཏང་ཧིན་དིའི་ནང་བ་ཅ་ན་ཞུ་བ་མི་རུ་ཡ་ཨིང་ལིཤ་ནང་ང་ཏང་པྲོ་ཊེཀྚ་ཞུ་ནོག་པ། Protect the mind ཟེར་ཙོགས་ལ་ལེ། མའིནྜ་ཟེར་ན་ང་ཏང་མའིནྜ། MIN མའིནྜ། ང་ཏང་དེ་མག་ཟེར་ར་ཙོགས་པ་ལ་ལེ། འོ་ན་ནང་བཞིན་ཏེ་ནེ་ཅི་ཞུ་སྟེ་རོག་ཟེར་ན་མན་ཏྲ་ཞུ་ནོག། མན་ཏྲ་ཏེ་ང་ཏང་མན་ཏྲ་བོ་ཏེ་ནེ་ང་ཏང་ཅི་ཞུ་རོག་ཟེར་ན་ཡིད་སྐྱོབ་པ་ཞུ་ཁན་ནི་དོན་དག་པོ་ཨིན་ཀྱག་ལེ། ད་ཡིད། ད་ང་ཏང་འོ་ད་ཅི་ཨིན་ཀྱག་ཟེར་ན་འོ་ཏེ་ཀ་ནེ་ཏེ་ནེ་ཨོཾ་བོའི་ཏེ་ནེ་ང་ཏང་ཏེ་དང་མཉམ་པོ་ཏེ་ནེ་ང་ཏང་ད་སྔགས་སི་སྙིང་པོ་ཨིན་ནོག་པ་ལ། སྔགས་སྙིང་པོ་ཟེར་ན་ཀ་ཏོ་ང་ཏང་པད་ད་ང་ཏང་ཁོ་ཙོགས་པོ་པད་ཙིས་ཏེ་ཙིས་ཏེ་མར་ཡོང་ཆོག་པ་ལེ། མ་ང་ཏང་དག་ས་ཅི་ཞུ་ཆོག། ད་འོ་མ་ཧྲོག་སྟེ་ཧྲོག་སྟེ་ཧྲོག་སྟེ་འོ་མའི་སྙིང་པོ་མར་ཨིན་ནོག་པ། མར་རི་ཕི་ཡ་ང་ཏང་འོ་མ་ཨིན་ནོག་པ་ལེ། འོ་ཏོ་ནང་བཞིན་སྙིང་པོ་ཟེར་ན་ད་པད་ང་ཏང་རང་བཞིན་ནི་ཁོ་ཙོགས་པོ་པད་མཇུག་མའི་ཏེ་ནེ་ང་ཏང་ཨི་ཟུག་བ་ཞུ་ན་བཅུད་ཙོགས་པོ་ད་ལེ། ཧ་ལ་ཏེ་ཁོ་འོ་ཏེ་སྙིང་པོ་ཧ་ལ་སྙིང་པོ་ཏེ་ནེ་སྐུལ་བ་ཟེར་ན་ང་ཏང་འབོད་སྐུལ་ཅོ་ཅེས་ལེ། འབོད་སྐུལ་ཟེར་ན་ཀ་ཏོ་ང་ཏང་ཞུ་བ་ཕུལ་ལ་ཙོགས་ཧ་ལ། ཏེ་ནེ་སྔགས་འོ་ཏེ་བོའི་བཞག་སྟེ་ཏེ་ནེ་སྔགས་ཐམས་ཅད་སྔགས་མ་མང་པོ་ཞིག་ཡོད་ཀྱག། ཏེ་སྔགས་ཚང་མའི་ནང་ནེ་ཏེ་ནེ་ང་ཏང་སྔགས་སི་ད་ང་ཏང་ཨི་ཟུག་ཞུ་ན་རྐང་པ་དང་པོ་ཞུ་ཅེན་པ། རྐང་པ་ཟེར་ན་གོ་མ་ང་ཏང་ཟེར་ན་ཚིག་འབྲུ་དང་པོ་ཧ་ལ་ལེ། དང་པོ་ཏེ་ནེ་མགོ་འདྲེན་ཟེར་ཏེ། ཏེ་ནེ་ང་ཏང་ལྟོས་མ་ལོ་ཨོཾ་ནི་སྔགས་ཀྱི་མགོ་འདྲེན་ཟེར་ཏེ་ད་མགོ་འདྲེན་ཅུ། ཡང་ཏེ་མཇུག་ག་ཏེ་ནེ་སྔགས་མ་ཨོཾ་ཞུ་བ་ཅིག་ན་ཏཱ་རེ་ཏུ་རེ་ཏུཏྟཱ་རེ་སྭཱ་ཧཱ་ཟེར་ན་སྔགས་པོ་མགོ་བཅོས་ཏེ་ཡང་ཡོག་ནེ་ཡོད་ཀ་ནེ་ཏེ་ནེ་མན་ཏྲ་ཚང་མ་སྔགས་སི་ཚིག་ཚང་མ་འདྲེན་བཅུག་ག་མཛད་ཁན། འདྲེན་ཟེར་ན་ཀ་ཏོ་ཏེ་ནང་ཁུག་ག་འོ་ད་སྔགས་ཀྱི་མགོ་འདྲེན་ཟེར་ཏེ་ཏེ་བོ་ནོག་ཧ་ལ། ད་ཏེ་ནེ་ཡང་ཕྱོགས་གཅིག་ནེ་ཏེ་ནེ་ང་ཏང་འབོད་སྐུལ་ཀ་ཏེ་ནེ་ཀ་ཟུག་ལྷ་ཞིག་ཨིན་ན་ཏེ་ནེ་ལྷ་བ་ཏེ་ནེ་ང་ཏང་འབོད་སྐུལ་ཙོགས་ཤིག་ཨིན་མོལ་འདུག། འབོད་ར་ཟེར་ན་ཨུན་ཀོ་རི་ཀུ་ཨེསྚ་ཀར་ན་ཡང་ང་ཏང་ཏེ་བ་ཅི་ག་ཞུ་ཅེན་ལེ། དག་ས་ད་ཅི་ཞུ་ཆོག། དག་ས་བོ་ང་ཏང་ཨིན་ཝོག་ཞུས་ཏེ་ལེ། ཨིན་ཝོག་སྤྱན་འདྲེན་ཙོགས་ལ་ལེ་ཨིན་ཝོག་ཧ་ལ་ལེ། ཨིང་ལིཤ་ན་ཨིན་ཝོག་ཞུ་ཅེན་པ་ལེ། Invoke the essence of the deity ཞུས་ཏེ། འོ་ད་ཁོ་རང་ཀ་ཟུག་ཏེ་ནེ་ང་ཏང་ལྷ་ཞིག་ཡོད། འོ་ཏེ་ལྷ་བ་ཏེ་ནེ་ང་ཏང་འབོད་སྐུལ་མཛད་ད་ཙོགས། ད་ཨིན་ནའང་ང་ཏང་ཏེ་ནེ་རྗེ་བཙུན་སྒྲོལ་མ་ད་ང་ཏང་ཅི་ག་ཞུས་ཏེ་ད་ང་ཏང་འབོད་ད་མཛད་ཅེས། ད་ཁོང་ལ་གསོལ་བ་བཏབ། འོ་ད་གསོལ་བ་བཏབ་ཞུས་ཏེ་ཁོང་ལ་གསོལ་བ་བཏབ་ཀ་ནི་དོན་དག་ཨང་ཨིན་མོལ་ལ་ནོག། འོ་ད་ཏེ་མེན་པའང་ད་སྔགས་ལ་མ་མང་པོ་ཞིག་ཡོད་ཀ་ཧ་ལ། དག་ས་ཨོཾ་བ་ཨོཾ་བོ་ཅིག་ཅིག་སྐྱོད་ལེ་ཡིད་སྐྱོབ་པའི་དོན་དག། གཉིས་པ་སྐྱོད་ཏེ་ནེ་ང་ཏང་ཀ་ཟུག་ལྷ་ཞིག་སྒོམ་མེད་ད། ད་དག་ས་ང་ཏང་ཨི་ཀ་ད་ང་ཏང་གཞུང་ངི་ཏེ་ནེ་ངོ་སོག་པོ་རྗེ་བཙུན་སྒྲོལ་མའི་ཀ་ང་ཏང་སྐྱོད་པ་རྗེ་བཙུན་སྒྲོལ་མ་ཏེ་ནེ་ང་ཏང་ཅི་ཞུ་ཅེས་ཏེ་ནེ་ཁོང་ལ་གསོལ་བ་བཏབ་པ་མཛད་ཅེས་སི་དོན། འོ་ད་ཏེ་ནེ་གཉིས་པ་བོའི་ཀ་ཏེ་ནེ་ཨོཾ་བོ་ཏེ་ནེ་ཀ་ཟུག་སྔགས་ཤིག་ཡོད་ན་ཏེ་སྔགས་ཚང་མའི་མགོ་འདྲེན་ན་མཛད་མཁན་ཧ་ལ། ད་ལི་ཌར་ཙོགས་པོ་མོལ་ལ་མགོ་འདྲེན་མཛད་དེ་ང་ཏང་ལི་ཌར་ཙོགས་ཧ་ལ། ཏེ་ན་ཙོགས་ལ་ཡང་ཏེ་ཙོགས་ལ་ཏེ་ནེ་མ་མང་པོ་ཞིག་ཡོད་ཀྱག། ད་དཔེར་ན་ང་ཏང་དག་ས་རྒྱུད་རྡོ་རྗེ་རྩེ་མོ་ཞུ་མཁན་པའི་ནང་ནེ་ཏེ་ནེ་ཅི་གསུང་ང་མཛད་དེ་ཡོད་ཀྱག་ཟེར་ན། ཨོཾ་ནི་ཅི་ཞིག་ཡིན་པར་བརྗོད། མཆོག་དང་ནོར་ཏེ་དཔལ་དང་དབྱངས། སྐལ་བཟང་རྣམ་པ་དང་ལྡན་ཞིང་། དམ་བཅའ་བ་དང་བཀྲ་ཤིས་སྟོན། ནོར་བུ་འཛིན་པའི་སྙིང་པོ་ཡིན་མོལ་ཏེ་ད་ཏེ་ཟུག་ག་གསུང་ང་མཛད་དོ་བ། ད་ཨོཾ་ཞུ་མཁན་པོ་ད་ང་ཏང་ཀ་ཟུག་ཞིག་ཞུ་ཡ་ནོག་ད། ད་ཨོཾ་ཞུ་མཁན་པོ་ཏེ་ནེ་ང་ཏང་ཀ་ཟུག་ཞིག་ག་ཧ་གོ་ཀྱག་ཟེར་ན་ཏེ་བོའི་ཅི་མཚོན་དོན་ཨིན་ནོག་ཟེར་ན། ཨོཾ་མེ་ང་ཏང་ང་མཆོག་ཞུ་ན་མ་དྲག་པོ་ཞུ་ནོག་ང་ཏང་ལེ། མ་ང་ཏི་ཟེར་ཅེས་མེད་ན་མ་ཧཱན་ཟེར་ར་ཙོགས་སུ་པྲིམ་ཟེར་ར་ཙོགས་ཚང་མའི་སང་ཆེན་མོ་ཟེར་ར་ཙོགས་ལ་མཆོག། ཏེ་ནེ་ནོར་དང་གཏེར་ཟེར་ཏེ་ནོར་ཟེར་ན་ང་ཏང་ཏེ་ནེ་ང་ཏང་ནོར་ཅ་ལག་ཞུས་ཏེ་ད་ནོར་ཨིན་ནོག་ད་རྒྱུ་ནོར། ནོར་ང་ཏང་ནོར་ཡོད་ན་རྒྱལ་ལ་ཨིན་ཀྱག་ག། ཏེ་ནོར་དང་ཏེ་ནེ་གཏེར་ཞུ་ཡ་ཅིག་ན་ཝེལཐ་ཨེན་པྲོ་པར་ཊི་ཞུ་ཡ་ཙོགས་ལ་ཡ་ང་ཏང་ཏེ་ནེ་དག་ས་ང་ཏང་ཞུ་ཅེས་མེད་ན་ནོར་ཞུས་ཏེ་འོ་ཏེ་ནོག་ཧ་ལ་ལེ། ཏེ་ན་ཙོགས་ལ་གཏེར་ཟེར་ན་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ནོར་རི་གཏེར་ཡ་ནོར་གཏེར་ཟེར་ཏེ་ཡ་གཏེར་ཟེར་ན་ང་ཏང་པ་མ་མང་པོ་ཡོད་མཁན་ནི་དོན་དག་ཅིག་ཨིན་ཀྱག་ད་ང་ཏང་ལེ། ཏེ་ཡང་ན་རྒྱུ་ནོར་མང་པོ་ཞིག་ཡོད་ན་ཏེ་ནེ་ང་ཏང་མི་ཕྱུག་པོ་དང་མ་དྲག་པོ་ཏེ་ནེ་ཡོན་ཏན་མང་པོ་ཞིག་ཡོད་ན་འོ་ཏེ་ནེ་ཁོང་པ་ཏེ་ཡོན་ཏན་ཅན་ཨིན་ནོག། ད་མ་ནེ་བདེན་པའི་ཏེ་ནེ་སྐད་གཉིས་སྨྲ་བའི་ལོ་ཙཱ་བ་སྐད་གསུམ་སྨྲ་བའི་ལོ་ཙཱ་བ་ད་སྐད་མང་པོ་ཁྱེད་མཁན་ཁོང་ལ་མ་ཡོན་ཏན་ནི་ཕྱུག་པོ་ཨིན་ནོག་ཞུ་ཡ་ཙོགས། ཏེ་ནེ་དཔལ་དང་དབྱངས་ཞུ་ཡ་ཅིག་ན་དཔལ་ཟེར་ན་ང་ཏང་ཅི་ཞུ་ཟེར་ན་ད་མ་ནེ་མ་དྲག་པོའི་དོན་དག་ནོག་ལེ། ཤྲི་ང་ཏང་གློ་རི་ཟེར་ཏེ་ཧ་ལ་ལེ། ཏེ་ནེ་དབྱངས་ཟེར་ན་ཀ་ཏོ་ཏེ་ནེ་ང་ཏང་བདེན་པའི་ད་ཨི་ཟུག་ག་ཞུས་ན་མ་ནེ་པ་ཏེ་ནེ་སྐྱིད་པོ་དང་དགའ་བ་དང་ཡ་པྲོ་སི་པེ་རི་ཊི་ཟེར་ཙོགས་ཤིག་གྱུར་ར་ནོག་ད་དབྱངས། འོ་ཏེ་ཨིན་མོལ་ལ་ནོག་ཧ་ལ། མཆོག་དང་ནོར་ཏེ་མཆོག་དང་ནོར་གཏེར་དཔལ་དང་དབྱངས། འོ་ད་སྐལ་བཟང་རྣམ་པ་དང་ལྡན་ཞིང་དོ། འོ་ད་ཏེ་ཞུས་ན་འོ་ད་ཏེ་ནེ་ད་སྐལ་བཟང་རྣམ་པ་དང་ལྡན་ཞིང་ཟེར་ན་ཏེ་ནེ་ང་ཏང་བསོད་བདེ་ཆེན་པོ་ཞུ་ཡ་ཙོགས་སྐལ་བཟང་ཟེར་ན་ཡ་ང་ཏང་བསོད་ནམས་ཅན་ཟེར་ཡ་ཙོགས་ལ་ཡ་མ་ནེ་བཀྲ་ཤིས་པའི་རྣམ་པ་དང་ལྡན་ཏེ་ཟེར་ནོག་ཧ་ལ་ལེ། ཅིག་ཏེ་ནེ་དམ་བཅའ་བ་དང་འོ་ཏེ་ང་ཏང་ད་རྣམ་པ་དང་ལྡན་ཞིང་འོ་ད་དམ་བཅའ་ཟེར་ན་ང་ཏང་ཅི་ཞུ་ནོག་ཟེར་ན་དམ་བཅའ་ཟེར་ན་ང་ཏང་ད་པད་ཁས་ལེན་ཅོ་ཅེས་ཟེར་ལེ། དམ་བཅའ་བ་དང་བཀྲ་ཤིས་སྟོན་མ་ནེ་ཁོ་རང་བཀྲ་ཤིས་པའི་ཏེ་ནེ་དོན་དག་ཚང་མ་ལ་པད་ཁས་ལེན་མཛད་ཅེས་སི་དོན་དག་ཨིན་ཞུ་བ། ད་ཏེ་བདེན་པའི་ཏེ་ནེ་མ་བཀྲ་ཤིས་པའི་དོན་དག་ང་ཏང་པད་དམ་བཅའ་རྒྱལ་ལ་བརྟན་པོ་སྲུང་ང་མཛད་ཅེས་ང་ཏང་ལེ། ཏེ་ནེ་སྒྲིག་ཁྲིམས་སྲུང་ང་མཛད་ཅེས་ཏེ་བོ་ཏེ་ནེ་དམ་བཅའ་བརྟན་པོ་བོར་ཅེས་ང་ཏང་ཟེར་ན་པྲོ་མིས་ཙོགས་པོ་ཧ་ལ། ཏེ་ནེ་ནོར་བུ་འཛིན་པའི་སྙིང་པོ། འོ་ད་ནོར་བུ་འཛིན་པ་ཞུ་ན་སུ་ཡ་ཞུ་ཀྱག་ལོ། ནོར་བུ་འཛིན་པ་ཟེར་ན་ཏེ་ནེ་འཕགས་པ་ཐུགས་རྗེ་ཆེན་པོ་ཡ་ནི་འཕགས་པ་སྤྱན་རས་གཟིགས་ཡ་ཞུ་ནོག་ང་ཏང་ཨ་བ་ལོ་ཀི་ཏེ་ཤྭ་ར་ལ་ཞུ་ནོག། ནི་ནོར་བུ་འཛིན་པའི་སྙིང་པོ་ཅན་ཞུ་ན་ཀ་ཏོ་བདེན་པའི་ཏེ་ནེ་ང་ཏང་ཅི་ཟེར་ནོག། འཕགས་པ་སྤྱན་རས་གཟིགས་ཀྱི་ཏེ་ནེ་སྙིང་པོའང་ཨིན་མོལ་འདུག་པ། ད་སྙིང་པོ་ཟེར་ན་ད་པད་སྙིང་ངི་ཏེ་ནེ་ཁོ་ནང་ད་ཁོ་འཕགས་པ་སྤྱན་རས་གཟིགས་ཀྱི་ཐུགས་རྒྱུད་ཀྱི་སྙིང་པོའང་ཨིན་མོལ་ཏེ་ད་ནོར་བུ་འཛིན་པའི་སྙིང་པོ་ཨིན་མོལ་ཏེ་འོ་ཟུག་ཤིག་ཏེ་ནེ་གསུང་ང་མཛད་འདུག་ཧ་ལ་ལེ། ཨོཾ་ནི་ཅི་ཞིག་ཡིན་པར་བརྗོད། མཆོག་དང་ནོར་གཏེར་དཔལ་དང་དབྱངས། སྐལ་བཟང་རྣམ་པ་དང་ལྡན་ཞིང་། ཏེ་ནེ་དམ་བཅའ་བ་དང་བཀྲ་ཤིས་སྟོན། ནོར་བུ་འཛིན་པའི་སྙིང་པོ་ཅན་མོལ་ཏེ་ད་འོ་ཏེ་ཨོཾ་མེ་ཏེ་ནེ་འགྲེལ་བཤད་ཙོགས་པོ་ད་ཕྱོགས་གཅིག་ནེ་དག་ས་རྒྱུད་རྡོ་རྗེ་རྩེ་མོའི་ནང་ཏེ་ཡོད་ཀྱག། འོ་ད་ཡང་རྒྱུད་རྡོ་རྗེ་རྩེ་མོའི་ནང་པད་ཁོ་རང་མ་ནེ་ཡང་བཀྲལ་ལ་མཛད་ན་མ་ནེ་ཁོ་རང་མ་མང་པོ་ཞིག་ཡོད་ཀྱག། ད་ང་ཏང་དཔེར་ན་མཆོག་ཞུ་ན་ཅི་མཆོག་ག་ཟེར་ཨིན། ནོར་ཟེར་ན་ཅི་ནོར་ལ་ཟེར་ཨིན། གཏེར་ཟེར་ན་ཅི་ཡ་ཟེར་ཨིན། དཔལ་ཟེར་ན་ཅི་ཡ་ཟེར་ཨིན། དབྱངས་ཟེར་ན་ཅི་ཡ་ཟེར་ཨིན་ཟེར་མཁན་པོ་ཚང་མ་མ་རྒྱས་པ་ཡོད་དེ་ནོག། སོང་པ་ང་ཏང་ད་གོ་བདེ་མོ་ཞིག་ཕི་ཡ་དག་ས་བསྡུས་བསྡུས་ཆུང་ཆུང་ཞིག་ཞུ་ན་འགྲིག་སྟེ་ཨིན་ཀྱག་ལ། འོ་ད་ཏེ་ནེ་ཡང་ཕྱོགས་གཅིག་ནེ་ཏེ་ནེ་ང་ཏང་སངས་རྒྱས་ཐམས་ཅད་ཀྱི་ཏེ་ནེ་སྐུ་རྡོ་རྗེ་ཞུ་ནོག་ད་ལ། སྐུ་པད་ང་ཏང་སྐུ་བོ་ཏེ་ནེ་མི་ཤིགས་པ་ཨ་ལ་རྡོ་རྗེ་ལྟ་བུ་མ་ནེ་ཞིག་རྒྱུ་མེད་མཁན་པད་ང་ཏང་ཞུ་ན་པར་མ་ནེནཊ་ཨ་ལ་ ཏེ་ཨ་མར་ཟེར་ཙོགས་རྡོ་རྗེ་ད་ཏེའོ་ང་ཏང་དག་ས་ཅི་ན་ཞུ་ནོག་ཟེར་ན་རྡོ་རྗེ་བོ་ཏེ་ནེ་ང་ཏང་གསང་སྔགས་ཀྱི་ནང་རྡོ་རྗེ་དོན་དག་པོ་ཅི་ནོག་ཟེར་ན་ཞིག་རྒྱུ་མེད་ཁན་ཆག་རྒྱུ་མེད་ཁན་པད་ཁོ་རང་ཅི་ག་ཡོད་ཁན་པ་ཞུ་ནོག་ལེ། ཀ་བ་ང་ཏང་ལེ་པར་མ་ནེནཊ་ཞུ་བ་ཙོགས་ལེ་ཧ་ལེ། ཏེ་ནེ་སྐུ་རྡོ་རྗེ་བདག་ཉིད་དུ་མཚོན་པ་ཡིན། སྐུ་རྡོ་རྗེ་ཨོཾ་ཞུ་ཁན་བོ་ཏེ་ནེ་ང་ཏང་སྔགས་ཟེར་ན་སྐུ་རྡོ་རྗེ་ཧ་ལེ་སྐུ་རྡོ་རྗེ་ཏེ་ནེ་བདག་ཉིད་ལ་མཚོན་ནེད་ཀྱག། ཏེ་ནེ་ཏེའོ་ང་ཏང་ད་ཨི་ཟུག་ག་བཀྲལ་བཏང་ན་ད་ཨོཾ་བོ་ང་ཏང་ཤིག་བཏང་ན་ཏེའོ་ང་ཏང་རེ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 ་སྤེལ་བཏང་ན་ཏེ་ནེ་ཨ་ཨུ་མ་གསུམ་ཀ་འཇུག་གེད་ཀྱག་ཧ་ལ། ད་ང་ཏང་ཨི་ཀ་ན་རོ་ཡོད་ཅེས་མ་ནེ་བདེན་པའི་ཏེ་ཟ་ནེ་ང་ཏང་ཅི་སིལ་ལེད་ཀྱག་ཟེར་ན་ད་ལེགས་སྦྱར་རི་ནང་ང་ཏེ་ནེ་ཨུ་ཡོད་དེ་ནོག། ཡོག་ག་ང་ཏང་སལ་དབྱངས་སི་ཡི་གེ་ཙོགས་པོ་ཏེ་ནེ་ཞབས་ཀྱི་ཡི་གེ་ཙོགས་ཡོང་ང་ནོག་ལེ། ཨ་ཏེ་ནེ་ཨུ་ཏེ་ནེ་མ་ཨིན་ནོག། ཏེ་ཀ་ང་ཏང་ཀིར་ཀི་ཅོ་ཨ་ཨུ་མ་གསུམ་མེ་ཏེ་ནེ་ང་ཏང་འོ་ཏེ་ན་ཚང་ཏེ་ཡོད་ནོག་ལོ། ཨོཾ་བེ་ན་ཏེ་ནེ་ཨ་སྐྱོད་ད། ཏེ་ནེ་ཏེ་ཀ་ང་ཏང་ན་རོའི་ཚབ་བོ་ང་ཏང་ཨི་ཟུག་ན་རོ་མོལ་ཅེས་མ་གཏོགས་ང་ཏང་ལེགས་སྦྱར་རི་ནང་ཅི་ཡོད་ཀྱག་ཟེར་ན་སཾསྐྲྀཏ་རི་ནང་ཏེ་ནེ་ཞབས་ཀྱུ་ཨུ་ཨུ་ཡོད་ཀྱག་ཧ་ལེ། ད་ང་ཏང་ཨུ་ཧ་ལེ། ཏེ་ནེ་ཁེ་ཏོག་པ་ཀ་ཀིར་ཀིར་ཏེ་ནེ་ཅི་ག་བོ་ང་ཏང་མ་བོ་ཧ་ལེ་མ་སྐོར་བོ་ཏེ་ནེ་ང་ཏང་མ་ཨིན་ཀྱག། འོ་ཏེ་སྐྱོད་པ་སང་ཨོཾ་མེ་ནང་ཏེ་ནེ་ཨ་ཨུ་མ་ཚང་ཀ་ཚང་ཏེ་ཡོད་ཀྱག། གསུམ་གྱིས་ཏེ་ནེ་ང་ཏང་ཨོཾ་བོ་གྲུབ་པ་ནོག་པ་ལེ། འོ་ད་ཏེ་ཟ་ནེ་ཨ་ཨུ་མ་ཚང་ཀ་ཏེ་ནེ་ཨོཾ་གྲུབ་སྟེ་ནང་ཏེ་ཅི་གྲུབ་སྟེ་ཀྱག་ཟེར་ན་འོ་ད་ཏེ་ཟ་ནེ་དག་ས་ང་ཏང་ད་ཨི་སུའི་སྐོར་ལ་གསུང་ང་མཛད་དེ་ཟེར་ན་ཏེ་ནེ་རྗེ་བཙུན་མ་འཕགས་མ་སྒྲོལ་མའི་ཧ་ལ་ཏེ་རྗེ་བཙུན་མ་འཕགས་མ་སྒྲོལ་མའི་ཏེ་ནེ་དག་ས་ང་ཏང་ཨོཾ་རྗེ་བཙུན་མ་འཕགས་མ་སྒྲོལ་མ་ལ་ཕྱག་འཚལ་ལོ་ཟེར་ཅིག་ན་རྗེ་བཙུན་འཕགས་མ་སྒྲོལ་མའི་སང་སྔན་པ་ཨོཾ་ཡོང་ས་ལེ། འོ་ད་རྗེ་བཙུན་འཕགས་མ་སྒྲོལ་མའི་ཏེ་ནེ་སྐུ་གསུང་ཐུགས་གསུམ་མཚོན་ན་ནོག་མོལ་ཏེ་ནོག་ལེ། ཨ་ཨུ་མ་ཚང་ཀའི་ཧ་ལ་ལེ། ད་རྗེ་བཙུན་འཕགས་མ་སྒྲོལ་མའི་སྐུ་གསུང་ཐུགས་ཧ་ལ་ལེ། སྐུ་གསུང་ཐུགས་ཟེར་ན་སྐུ་ཟེར་ན་ང་ཏང་ཆེ་ཙག་མ་ཅོ་ན་གཟུགས་པོ། གསུང་ཏེ་ནེ་སྤེ་ར། ཐུགས་པོ་ཏེ་ནེ་སྙིང་ཟེར་ཙོགས། ད་འོ་ད་ཏེ་ནེ་ང་ཏང་དག་ས་ཅི་ཞུ་ན་ཟེར་ན་སྐུ་ཞུ་ན་བོ་ཌི། གསུང་ཟེར་ན་ཏེ་ནེ་སྤིཆ། ཐུགས་ཟེར་ན་ཏེ་ནེ་མའིནཌ་ཚང་ཀ་ཏེ་ཟུག་ག་མཚོན་ན་ནོག་མོལ་ཏེ་ནོག། འོ་སྐྱོད་ས་ལེ། ཨ་ཨུ་མ་ཚང་ཀའི། འོ་ད་ཏེ་ལ་ཏེ་ནེ་ང་ཏང་ཡང་དག་ས་ང་ཏང་རྗེ་བཙུན་འཕགས་མ་སྒྲོལ་མའི་ཏེ་ནེ་སྐུ་གསུང་ཐུགས་ཚང་ཀ་ཏེ་ནེ་ང་ཏང་སུའི་མཚོན་ནེད་ཀྱག་ཟེར་ན་ཨོཾ་བེ་མཚོན་ནེ་ནོག་ཟེར་ནོག། དཔེར་ན་ང་ཏང་ཏེ་ནེ་དག་ས་ང་ཏང་དག་ས་ད་ཅི་ཞུ་ཆོག། རྒྱལ་བ་རྡོ་རྗེ་སེམས་དཔའི་ཏེ་ནེ་ང་ཏང་ཡིག་བརྒྱ་ཙོགས་ཤིག་ང་ཏང་ས་ག་མཛད་དེ་ན་ཏེ་ནེ་ང་ཏང་མགོའི་ཀ་ཨོཾ་ཏེ་ནེ་བཛྲ་ས་ཏྭ་ཞུ་ཅིག་ན་ཏེ་ཟུག་གསུང་ང་ནོག་པ། འོ་ད་འོ་ཏེ་ཟ་ནེ་ཨོཾ་བེ་ཏེ་ནེ་ཅི་ཅོ་ཟེར་ན་ཏེ་ནེ་རྡོ་རྗེ་སེམས་དཔའི་སྐུ་གསུང་ཐུགས་ཏེ་ནེ་ཏེ་ཟུག་མཚོན་ནེད་ཀྱག་ལེ། ཏེ་ན་ཙོགས་ལ་ང་ཏང་སྟོན་པ་ཐུགས་རྗེ་ཅན་ནི་ཨོཾ་མུ་ནེ་མུ་ནི་ཨོཾ་མུ་ནི་མུ་ནི་མ་ཧཱ་མུ་ནི་མ་མུ་ནི་སྭཱ་ཧཱ་ཞུ་ཡ་ཅིག་ནང་ཏེ་ཟ་ནེ་ཏེ་ནེ་ང་ཏང་སྟོན་པ་ཐུབ་པའི་དབང་པོ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་སྐུ་གསུང་ཐུགས་མཚོན་ནེད་ཀྱག། འོ་ཏེ་ནང་བཞིན་ཅིག་དག་ས་ང་ཏང་ཨོཾ་རྗེ་བཙུན་མ་འཕགས་མ་སྒྲོལ་མ་ལ་ཕྱག་འཚལ་ལོ་ཟེར་ཅིག་ན་ཨོཾ་བེ་ཏེ་ནེ་རྗེ་བཙུན་འཕགས་མ་སྒྲོལ་མའི་སྐུ་གསུང་ཐུགས་ཚང་ཀ་འོ་ཟུག་མཚོན་ནེ་ནོག། སྐྱོད་པ་སང་འོ་ཏེ་ཨོཾ་བོ་ང་ཏང་ཤིག་ཏེ་ང་ཏང་རེ་རེ་ཅོས་ཏེ་སྤེལ་བཏང་ན་ཨ་ཨུ་མ་གསུམ་མེ་ན་ཏེ་ཟུག་ག་འདུ་སྲིད་ཀྱག། ད་ཨི་ཀ་ནེ་ཏེ་ནེ་ང་ཏང་ཅི་ག་འོ་ཏེ་ནེ་ཐོ་རེ་ད་འཕྲོ་ཐུགས་ཏེ་ཏེ་ནེ་ཞུ་ཅེས་སི་བརྩོན་འགྲུས་ཅོ་ཨིན། ཇུ་ལེ། ཐུགས་རྗེ་ཆེ།